ເລັກນ້ອຍ ແລະກະໄດ້ພົບປະສັງສັນຢູ່ທາງໜ້າພະສົງຈາກອິນໂດເນເຊຍ ຈາກ ພະອາຈານທອງວັນເພິ່ນຮູ້ດີ ມັນຫຼາຍ ແຕ່ວ່າໄປເຮັດຢູ່ຫັ້ນ ເຮົາພູມໃຈ ມັນຫຼາຍຊາດຫຼາຍພາສາ ການນຸ່ງກໍບໍ່ຄືກັນນີ້ແຫຼະ ອາຈານກໍບໍ່ປ່ຽນດອກວ່າ ບໍ່ໄດ້ປ່ຽນ ໃສ່ຊຸດຄືເກົ່າ ແຕ່ວ່າບາງຄັ້ງກໍຊຸດດຳແດ່ ບາງເທື່ອກໍແລ້ວແຕ່ໄລຍະ ຢູ່ນຳສັງຄົມເນາະ ແຕ່ເຖິງຢ່າງໃດກໍ ມື້ນີ້ເຮົາກໍຊິຄ່ອຍເປັນຄ່ອຍໄປນະ ຄັນຖ້າບໍ່ຄ່ອຍເປັນຄ່ອຍໄປກໍບໍ່ໄດ້ ບາງຢ່າງນີ້ແມ່ອອກໂທມາ ຖ້າຂ້ານ້ອຍແດ່ເດີ ວ່າຊັ້ນ ຖ້າຢູ່ດອກ ພວກນີ້ ພວກນີ້ມັນຊິມາ ລົງເຮືອນບໍ່ໄດ້ ມັນກໍໜ້າເຫັນໃຈເນາະ. ນີ້ອາຈານກໍກຳລັງສັ່ງເຂົາເຈົ້າໄປເອົາຫິດມາ ເພາະວ່າຢ້ານອາຫານມັນເຢັນຫຼາຍ ເພາະວ່າ ຂໍຂອບໃຈນຳບັນດາເຈົ້າສັດທານ້ອງນຸ່ງເດີ ທີ່ຮັບຜິດຊອບ ກ໋ວຍຕຽວເນາະ ຕອນເຊົ້ານີ້ກໍແມ່ນເພິ່ນໄດ້ຖວາຍໝີ່ແລ້ວເນາະ ຂາວ ໝີ່ເຫຼືອງເນາະ ກະຂໍອະນຸໂມທະນານຳອອກຕົນຍາດໂຍມ ເພິ່ນວ່າ ອາຈານເພິ່ນວ່າແມ່ອອກຊິບໍ່ມາ ເຫັນສະໂນລົງເຊົ້ານີ້ກະ ກໍບໍ່ນ້ອຍໃຈດອກ ມັນຂອງທຳມະຊາດເນາະ ຈັກຊິເຮັດຈັ່ງໃດ ກະຄ່ອຍໄປຕາມກາລະເວລາ. ສຳລັບພິທີການຂອງເຮົານີ້ ເຮົາຊິໄດ້ເອົາແບບງ່າຍໆ ແບບສະບາຍແດ່ໜ້ອຍໜຶ່ງ ກະລໍຖ້າອອກຕົນຍາດໂຍມແດ່ໜ້ອຍໜຶ່ງ. ເຮົາຊິເຮັດແບບງ່າຍໆ ສະບາຍ ເລີ່ມຕົ້ນ ເຮົາຊິໄດ້ມີພິທີກ່າວກາສັກກາລະ ໂດຍເລີ່ມຕົ້ນ ອາຈານຊິໄດ້ປາລົບໜ້ອຍໜຶ່ງ ກະໄດ້ອາລາທະນານິມົນໃຫ້ທ່ານພະອາຈານພູແກ້ວ ໄດ້ມາກ່າວຖວາຍມຸນຕາສັກກາລະ ຕິດຕາມມາກະຊິໄດ້ອາລາທະນານິມົນທ່ານເຈົ້າຄຸນອົງໃໝ່ ເພິ່ນຊິໄດ້ມາກ່າວມຸນຕາສັກກາລະ ແລະ ຫຼັງຈາກນັ້ນທ່ານສຸພະລົງຕາດຊິໄດ້ກ່າວມຸນຕາສັກກາລະ ແລະ ຫຼັງຈາກນັ້ນແລ້ວເຮົາຊິໄດ້ຖວາຍຂັນສົມມາ ຂັນດອກໄມ້ ແລະກະຖວາຍຜ້າໄຕຈີວອນແດ່ຍາທ່ານ. ສຳລັບຜ້າໄຕຈີວອນນີ້ ເຮົາຈະສັ່ງພິເສດ ສັ່ງລະບົບຂອງອົງໄດໄລລາມະ ແລະກະໄດ້ສັ່ງຊ່າງ ຊ່າງຫັ້ນແມ່ນຊ່າງຫວຽດນາມ ແຕ່ວ່າຫວຽດນາມມາຢູ່ນາຄູນນ້ອຍ ແລະ ບວດຂາວໄປຢູ່ປະເທດອິນເດຍ ກະເລີຍໄປຄຸຍກັນໃນໂອກາດວັນເກີດຍາທ່ານປີນີ້ ຢາກຈະສັ່ງຜ້າໄຕຈີວອນເປັນພິເສດ ໃຫ້ເຈົ້າຫຍິບໃຫ້ໄດ້ບໍ່? ລາວວ່າໂອເຄ. ອາຈານກໍເລີຍໄປສັ່ງຜ້າ ສັ່ງຜ້າຢູ່ທີ່ອິນເດຍ ຜ້າແຂກ ມາໃຫ້ລາວຕັດຫຍິບຢູ່ ໃຊ້ເວລາຢູ່ 20 ມື້ ໂດຍການເປັນເຈົ້າສັດທາຂອງທ່ານພັນທະລັດຕະນະປະສະຫວັດ ກະຍານາງ ມວນວິໄລ ອາດຈະໄດ້ຖວາຍ ຫຼັງຈາກຖວາຍແລ້ວກໍ ອັນນີ້ກໍແມ່ນຍາພໍ່ບໍລິບານ ເປັນນຳພາຄົນຍາດໂຍມໄຫວ້ພະຮັບສິນ ແລະກະພໍ່ແມ່ຄູບາອາຈານຈະໄດ້ສູດຖວາຍໄຊຍະມຸງຄຸນຄາຖາ ໂດຍການນຳພາຂອງຍາທ່ານແກ້ວ ປະທານອົງການຄະນະສົງລາວໃນປະເທດສະຫະລັດອາເມລິກາ ແມ່ນທ່ານເຈົ້າຄຸນ ພ້ອມດ້ວຍຄະນະພະເຖລະ ອົງທີ່ສຳຄັນ ຊຶ່ງເປັນລູກສິດລູກຫາ ຈະໄດ້ສູດຖວາຍມຸນຕາສັກກາລະ. ຫຼັງຈາກນັ້ນຄູບາອາຈານເຮົາກໍຊິໄດ້ອອກບິນທະບາດ ມັນມີເທົ່າໃດອົງອອກບິນທະບາດຕາມອັດທະຍາໄສ ຕາມບຸນຕາມກຸສົນ. ສະນັ້ນ ເພື່ອເຮົາອີງໃສ່ເວລາ ຂໍຂອບອົກຂອບໃຈນຳບັນດາພວກຄະນະແມ່ຄົວ ເຈົ້າພາບເຈົ້າອາຫານ ທີ່ເຮົາບໍ່ສາມາດທີ່ຈະມາອອກຊື່ລາຍຊື່ໃນໂອກາດນີ້ໄດ້ ແລະກະກ່ອນເຮົາຈະໄດ້ ຫຼັງຈາກທ່ານສຸພະວົງ ບຸດຕະ ກ່າວຖວາຍມຸນຕາສັກກາລະ ກໍ ກ່ອນເຮົາຈະໄດ້ໄຫວ້ພະຮັບສິນ ແລະກະເດີ ເພື່ອຄວາມສະດວກ ແລະກະຂໍໃຫ້ບ່ອນທີ່ຄະນະແມ່ຂາວຫັ້ນນັ່ງຢູ່ທາງຂ້າງນັ້ນ ຂໍໃຫ້ທ່ານສີພວນ ຫຼືວ່າຈີນ ຫຼືວ່າໄອ້ແດງ ເອົາຊື້ເອົາສາດໄປປູ ເພື່ອຫາກວ່າອັນໃດຍັງຂາດຕົກບົກຜ່ອງ ກໍຕ້ອງອະໄພຈາກຂອງຕົນຍາດໂຍມ ຫຼືວ່າເຮົາຈະໄດ້ຮ່ວມກັນ ແຕ່ວ່າພິທີຂອງເຮົາຈະໄດ້ເລີ່ມຂຶ້ນນັ້ນ ເຮົາກໍຈະໄດ້ໃຫ້ທ່ານພັນຕະລັດຕະນະໄປອາລາທະນານິມົນຍາທ່ານ ມາໄຕ້ທູບທຽນ ແລ້ວກໍອາລາທະນານິມົນຍາທ່ານ ຂຶ້ນຫໍທຳມາດ ແລ້ວກໍຈະໄດ້ເລີ່ມພິທີກ່າວມຸນທິຕາສັກກາລະ. ການກ່າວມຸນທິຕາສັກກາລະ ຄືການສະແດງຄວາມພູມໃຈນີ້ແຫຼະ ໝາຍເປັນຫຍັງພວກເຮົາຖືໂອກາດເວລາ ຄັນຖ້າຝົນບໍ່ຕົກຟ້າບໍ່ຮ້ອງ ຫຼືວ່າສະໂນບໍ່ມານີ້ ກໍຍາດໂຍມກໍແມ່ນອຸດົມສົມບູນພໍສົມຄວນ. ແຕ່ເຖິງຈັ່ງໃດກໍໂອກາດນີ້ ທີ່ສຳລັບນ້ຳຊາ ມື້ນີ້ກໍແມ່ນວ່າໃຊ້ນ້ຳຊາເປັນສ່ວນໃຫຍ່ ໃຊ້ຄວາມອຸ່ນຄວາມຮ້ອນ. ແລ້ວກໍມື້ນີ້ກໍພວກເຮົາອອກຕົນຍາດໂຍມທຸກທ່ານ ທັງແມ່ຂາວ ກໍຂໍໃຫ້ພູມໃຈວ່າເຮົາມີອາຫານ ອາຫານກໍຄືວ່າເປັນອາຫານພິເສດ ພິເສດກໍຄືກ໋ວຍຕຽວນະ ພິເສດທີ່ສຸດ ເຊິ່ງໄດ້ຮັບຄວາມອົບອຸ່ນຈາກເຈົ້າພາບ ເຊິ່ງມີຕາມອາຈານເຮົາໄດ້ອອກໄປນັ່ງເບິ່ງເນາະ ມີເຈົ້າໜ້າທີ່ພ້ອມຄອບຄົວ ແລ້ວກໍນັກຮຽນພ້ອມຄອບຄົວ ແລ້ວກໍມີຫຼາຍໆແມ່ອອກມາດ້ານນອກ ເປັນຈັ່ງໃດກໍພີ່ນ້ອງເຮົາກຳລັງອອກເດີນທາງ ສະນັ້ນເຮົາກໍເພື່ອເວລາຂອງເຮົາ ສະນັ້ນເຮົາກໍຈະໄດ້ ເປັນຫວັດ ໄອ ທ່ອງທ່ຽວຢູ່ໃນປະເທດໄທ 10 ມື້ ກໍໄດ້ຮ່ວມມຸນທິຕາສັກກາລະເປັນເຈົ້າພາບ ຖວາຍພະເພນໃຫ້ແກ່ທ່ານກົງສຸນອົງໃໝ່ ຢູ່ທີ່ທາດພະນົມ. ແຕ່ວ່າເພິ່ນກໍຊິບໍ່ໄດ້ເຂົ້າໃຈດອກ ອາຫານແບບລາວໆ ສັ່ງແກງປາບໍ ແກງປາໃສ່ຜັກຫວານບໍ ກໍມີຫຼາຍຢ່າງ ໃຊ້ງົບປະມານໃຫ້ສິດສານຸສິດຢູ່ທາງ ເພາະວ່າເພິ່ນຈັດງານໃຫ້ອາຈານຕຽມຂຶ້ນເຄື່ອງບິນ ຈັດຢູ່ທາດພະນົມ ຖວາຍມຸນທິຕາສັກກາລະແດ່ທ່ານເຈົ້າຄຸນອົງໃໝ່ ຊື່ທ່ານເຈົ້າຄຸນຊື່ໃໝ່ນະ ຢ່າວ່າເພິ່ນມາວ່າເອງເພິ່ນ ເພາະວ່າມື້ວັນທີ 19 ອອກຕົນຍາດໂຍມພີ່ນ້ອງທ່ານຊາວພຸດທຸກທ່ານ ໃຫ້ໄດ້ຮັບຊາບນຳກັນວ່າເຮົາຊິໄດ້ໄປຖວາຍມຸນທິຕາສັກກາລະ ຖວາຍທ່ານເຈົ້າຄຸນອົງໃໝ່ ຢູ່ທີ່ວັດໄທດີຊີ. ຜູ້ເຖົ້າຜູ້ແກ່ ແມ່ອອກແມ່ຕົນ ຜູ້ໃດຢາກໄປຮ່ວມກັບອາຈານກໍຂໍເຊີນ, ຜູ້ໃດຢາກມີອາຫານການຢູ່ການກິນ ໄປຖວາຍພະເພນວັນທີ 19 ເດີ ເດືອນນີ້ ຢູ່ທີ່ວັດໄທດີຊີ. ຜູ້ໃດຢາກໄປຮ່ວມ ເພາະວ່າເພິ່ນໄດ້ມາຊ່ອຍເຮົານີ້ ໝາຍຄວາມວ່າເຄິ່ງຕໍ່ເຄິ່ງວ່າຊັ້ນໄປ ເພາະວ່າງານຫຍັງເພິ່ນກໍມາ. ບາດນີ້ເຮົາຊິໄດ້ໄປຖວາຍ ພູມໃຈໃນໂອກາດທີ່ເພິ່ນໄດ້ທ່ານເຈົ້າຄຸນ ທາງບ້ານເຮົານີ້ແມ່ນທ່ານເຈົ້າຄຸນ ກະແມ່ນຍົດຖາບັນດາສັກ ກະຢູ່ເມືອງໄທວັນທີ 5 ເພິ່ນອອກໄປຮັບຢູ່ທີ່ພະລາຊະວັງຂອງພະບາດສົມເດັດພະເຈົ້າມະຫາຊີວິດແຫ່ງປະເທດໄທ ໂດຍແມ່ນເຈົ້າຊີວິດອົງໃໝ່ເປັນຜູ້ມອບຕຳແໜ່ງໃຫ້ເພິ່ນ ແລະ ພວກເຮົາ. ບັດນີ້ກະອອກຕົນຍາດໂຍມຍໍມືອະນຸໂມທະນາເດີ ຍາທ່ານໄດ້ໃຊ້ທຽນຖວາຍແດ່ພະລັດຕະນະໄຕ ແລ້ວເຮົາກໍຊິໄດ້ອາລາທະນານິມົນຍາທ່ານຂຶ້ນສູ່ຫໍທຳມາ ແລະກະພະອາຈານຊິໄດ້ອາລາທະນານິມົນຍາທ່ານບົວແກ້ວ ໄດ້ມາກ່າວສະແດງຕາລະ. ຖັດຕໍ່ໄປກໍຈະແມ່ນທ່ານເຈົ້າຄຸນອົງໃໝ່ ຄືທ່ານ ຫາດັອກເຕີ ທ່ານມະຫາທະນັດ ອັດຕະຈາລີ ແລະ ຊື່ອົງໃໝ່ເພິ່ນຊິໄດ້ມາກ່າວ ແລະ ເຮົາກໍຊິໄດ້ເລີ່ມພິທີທາງນັ້ນຕໍ່ໄປ. ຕໍ່ໄປຂໍອາລາທະນານິມົນທ່ານປະທານອົງການຄະນະສົງລາວໃນປະເທດສະຫະລັດອາເມລິກາ ຂໍອາລາທະນານິມົນມາກ່າວ ກາສັກກາລະພະສົງ ຕາງໜ້າທຸກຍາດໂຍມ ແລະກະຊາວພຸດພ້ອມດ້ວຍພະສົງສາມະເນນທົ່ວປະເທດສະຫະລັດອາເມລິກາ. ຂໍມອບໝາຍໃຫ້ຜູ້ໜຶ່ງຂໍຊື່ວັດນາໄພ ພະເຖລານຸເຖລະທີ່ເຄົາລົບເປັນຢ່າງສູງ ຈະເລີນພອນ ຂອບຄຸນຍາດໂຍມ ທ່ານສາທຸຊົນຄົນຜູ້ເປັນບຸນທັງຫຼາຍ. ມື້ນີ້ຖືວ່າເປັນເລີກງາມຍາມດີ ເປັນສິລິມົງຄຸນ ຂອງການຈະເລີນອາຍຸວັດທະນະມົງຄຸນ ແດ່ຍາທ່ານໃຫຍ່ ບຸນມີ ລິດທິທຳມະພັນໂນ ປະມຸກອົງການຄະນະສົງລາວໃນສະຫະລັດອາເມລິກາ ທັງເປັນເຈົ້າອະທິການວັດລາວພຸດທະວົງ ປະທານອຳນວຍການສ້າງວັດລາວພຸດທະພະຍານານາຊາດ ຂ້ານ້ອຍມີຄວາມຮູ້ສຶກ ເປັນປີຕິຍິນດີເປັນຢ່າງຍິ່ງ ທີ່ໄດ້ມາຮ່ວມໃນງານການສະເຫຼີມສະຫຼອງວັນເກີດຂອງຍາທ່ານໃຫຍ່ຄັ້ງນີ້ ຊຶ່ງໄດ້ຈັດເປັນມະຫະກຳປະຈຳປີນີ້ມາບໍ່ໄດ້ຂາດ ໂດຍການເປັນປະທານຈັດພິທີສະເຫຼີມສະຫຼອງວັນເກີດນີ້ ໂດຍແມ່ນພະອາຈານ ດອກເຕີ ພະມະຫາຈັນທະພອນ ຄະວະໂລ ຮອງເຈົ້າອະທິການວັດລາວພຸດທະວົງ ທັງເປັນເລຂາສ້າງວັດລາວນານາຊາດ ຫຼືວ່າພະຍານານາຊາດ ທີ່ປະເທດອິນເດຍ. ຂ້ານ້ອຍ ອາດຕະມາພາບ ຂໍຕາງໜ້າໃຫ້ຄະນະສົງໃນທົ່ວສະຫະລັດອາເມລິກາ ຂໍນ້ອມຈິດອະທິຖານ ພອນອັນປະເສີດ ລ້ຳເລີດ ອຸດົມ ເພື່ອຖວາຍເປັນມຸທິຕາສັກກາລະແດ່ຍາທ່ານໃຫຍ່ ຊຶ່ງໄດ້ມີພະຊົນອາຍຸພັນສາ 80 ປີ ໄດ້ກ້າວເຂົ້າມາ ກໍຖືວ່າພວກຂ້ານ້ອຍທັງຫຼາຍ ກໍຂໍອຳນວຍພອນໃຫ້ຍາທ່ານໃຫຍ່ໄດ້ເປັນຮົ່ມໂພຮົ່ມໄຊ ເປັນທີ່ເພິ່ງທາງຈິດທາງໃຈ ໃຫ້ສິດສານຸສິດ ຄູບາອາຈານ ກໍຄືເປັນຍາດໂຍມ ໄດ້ນຳໜ້າພາທາງ ພັດທະນາວຽກງານພຸດທະສາສະໜາ ເຜີຍແຜ່ໄປທົ່ວສະຫະລັດ ກໍຄືໃນທົ່ວໂລກ. ຍາທ່ານໃຫຍ່ໄດ້ເຕັມປ່ຽມໄປດ້ວຍຈິດເມດຕາ ໄດ້ສ້າງເປັນພໍ່ ພໍ່ເປັນຄູ ຢູ່ເປັນຫຼັກຮັກສິດ ມີຈິດເມດຕາພັດທະນາຈິດ ໄດ້ສ້າງເປັນພໍ່ກໍຄືໄດ້ເປັນແບບເປັນຢ່າງ ນຳໜ້າພາທາງ ທາງດ້ານການປະພຶດປະຕິບັດ ກໍເປັນຄູປະທານໃຫຍ່ ກໍຖືວ່າໄດ້ແນະນຳສັ່ງສອນສິດສານຸສິດ ອຸບາສົກອຸບາສິກາ ພຸດທະສາສະນິກະຊົນທັງຫຼາຍ ບໍ່ວ່າຢູ່ໃນມົນທົນ ລັດວໍຊິງຕັນ ດີຊີ ກໍຄືລັດໃກ້ຄຽງເນາະ ຖືວ່າໄດ້ແນະນຳສັ່ງສອນໃຫ້ປະພຶດ ລະເວັ້ນຈາກຄວາມຊົ່ວ ທຳແຕ່ກຳດີ ທຳຈິດໃຈໃຫ້ຜ່ອງໃສ ອັນນີ້ເປັນຕົ້ນ. ດັ່ງນັ້ນກໍຖືວ່າໄດ້ຢູ່ເປັນຫຼັກ ຖືວ່າໄດ້ເປັນເງົາເສົາເສົາໄຊຢູ່ໃນວັດລາວພຸດທະວົງ. ນອກນັ້ນກໍຍັງໄດ້ເປັນຫຼັກໄຊຢູ່ທີ່ວັດລາວພຸດທະຄະຍານານາສາດ. ນີ້ກໍຖືວ່າເປັນອັນສຳຄັນຂອງໂລກກໍວ່າໄດ້. ຈາກຢູ່ເປັນຫຼັກ ແລ້ວກໍຮັກສິດ ຖືວ່າເຫັນໄດ້ໃນມື້ນີ້ ສິດສານຸສິດ ອອກຕົນຍາດໂຍມ ກໍໄດ້ມາພາກັນໄດ້ຕາ ເຖິງແມ່ນວ່າຊິມີສະໂນເຍືອກເຢັນເນາະ ປານໃດກໍຢ່າ ກໍໄດ້ເສຍສະຫຼະມາ ການເປັນໜ້າປຶ້ມປີຕິຍິນດີ ໜ້າອະນຸໂມທະນາ ກໍຖືວ່າສິດສານຸສິດເອົາໃຈໃສ່ເປັນຢ່າງດີ. ອັນສຳຄັນກໍຄື ປະທານໃຫຍ່ເຮົາໄດ້ມີຈິດເມດຕາ ບໍ່ວ່າໃກ້ວ່າໄກ ທຸກຊົນຊັ້ນວັນນະ ກໍໄດ້ເສຍສະຫຼະໄປ ບໍ່ໄດ້ຫວັ່ນໄຫວຕໍ່ອຸປະສັກນານາປະການ ນີ້ ໄປຊ່ວຍເຫຼືອວັດລາວຕ່າງໆ ບໍ່ວ່າຊິໃກ້ໄກກໍໄດ້ເສຍສະຫຼະໄປ. ອັນນີ້ກໍຖືວ່າດ້ວຍຄວາມເມດຕາ. ພັດທະນາກິດກໍຄືໄດ້ສ້າງວັດລາວພຸດທະວົງ ກໍເປັນທີ່ພັກພາອາໄສ ເຮັດໃຫ້ສິດສານຸສິດອອກຕົນໂຍມເປັນປຶກແຜ່ນແໜ້ນໜາ ເຫັນໄດ້ໃນຄວາມສະໝານສາມັກຄີ ເສຍສະຫຼະມາມື້ນີ້ເນາະ. ພັດທະນາກິດກໍຄືໄດ້ສ້າງວັດລາວພຸດທະວົງ ຈາກອະດີດມາຮອດປັດຈຸບັນ. ພ້ອມນັ້ນກໍໄດ້ສ້າງວັດລາວພຸດທະຄະຍານານາສາດ ການກົງຮຸ່ງໃສສຳເລັດໄປໂດຍດີ. ເນື່ອງໃນໂອກາດອາຍຸວັດທະນະມົງຄຸນ ຜູ້ຂ້າກໍຂໍນ້ອມຈິດປະສິດທິພອນ ຂໍພອນ ວຸດທິ ທີຄາຍຸ ສຸຂະສະຫວັດສະດີ ແດ່ທ່ານໃຫຍ່ ໄດ້ໝັ້ນຄົງໜູນແກ່ນ ມີອາຍຸຍືນຍາວ ກ້າວສູ່ທຳ ນຳພາພວກຂ້ານ້ອຍທັງຫຼາຍ ໄດ້ກ້າວໄປຕາມເສັ້ນທາງທຳ ແລະກໍຂໍໃຫ້ທຸກທ່ານ ທຸກອົງ ທຸກຕົນ ຈົ່ງມີແຕ່ຄວາມສຸຂາສະຖາພອນ ທຸກຕົນທຸກຄົນດ້ວຍເທີ້ນ. ສຳລັບຕໍ່ໄປຂໍອາລາທະນານິມົນທ່ານເຈົ້າຄຸນໃໝ່ ແລ້ວກໍຊື່ເພິ່ນນັ້ນອາຈານມາບອກ ເຮັດເປັນອັນນ່າ ເປັນເຊີນໄວ້ສາກ່ອນ ປິດສະໜາໄວ້ກ່ອນ ຄືທ່ານ ດຣ. ມະຫາທະນາທັດ ທັດຈາລີ ປະທານບໍລິຫານວັດໄທ ດີຊີ ເພິ່ນຈະໄດ້ມາກ່າວສະແດງມຸທິຕາສັກກາລະຕາງໜ້າອອກຕົນຍາດໂຍມ. ຕໍ່ໄປຂໍອາລາທະນານິມົນ. ຂໍນ້ອມນະມັດສະການອົງພະລັດຕະນະໄຕທີ່ຄວນບູຊາໂດຍຍິ່ງໂດຍສ່ວນດຽວ. ຂໍກາບນະມັດສະການຍາທ່ານຜູ້ເປັນປະທານ ຍາທ່ານໃຫຍ່ບຸນມີ ກິດຕິທຳມະວັນໂນ ແລະກະພະເຖລະນຸເຖລະທຸກຮູບດ້ວຍຄວາມເຄົາລົບຄັບຜົມ. ຂໍຈະເລີນພອນອອກຕົນຍາດໂຍມທຸກທ່ານ. ອາດຕະມາພາບໃນນາມຂອງຄະນະສົງໄທ ອັນມີພະເດດພະຄຸນຫຼວງຕາຊີ ພະລາຊະມົງຄົນລັງສີ ໃນສ່ວນຂອງຄະນະສົງ ແລະ ຄະນະກຳມະການວັດໄທດີຊີ ກໍຂໍສະແດງມຸທິຕາສັກກາລະໃນໂອກາດທີ່ພະເດດພະຄຸນຍາທ່ານອາຈານໃຫຍ່ ອາ ທ່ານບຸນມີ ກິດຕິທຳມະວັນໂນ ຈະເລີນອາຍຸວັດທະນະມົງຄຸນ 80 ປີ ເຊິ່ງກໍຖືວ່າເປັນຕົວເລກດີ ຕົວເລກເປັນມົງຄຸນ ເພາະວ່າເລກ 80 ເປັນເລກອາຍຸພະພຸດທະເຈົ້າ. ພຸດທະເຈົ້າເພິ່ນກໍເຖິງ 80 ຍາທ່ານກໍເຖິງປີທີ 80 ແຕ່ເພິ່ນກໍຊິໄດ້ພາພວກເຮົາ ນຳພາພວກເຮົາທາງດ້ານຈິດວິນຍານ ໄປສູ່ຄວາມຈະເລີນຮຸ່ງເຮືອງທາງທຳ. ອັນນີ້ກໍເປັນເລື່ອງທີ່ໜ້າຊື່ນຊົມຍິນດີ ໃນປີນີ້ທີ່ເພິ່ນມີອາຍຸວັດທະນະມົງຄຸນ ກ້າວຂຶ້ນເປັນປີທີ 80. ອາດຕະມາເອງ ຕົວຜົມເອງກໍໄດ້ພູດຄຸຍ ໄດ້ທຳງານຮ່ວມກັນກັບທ່ານອາຈານ ດຣ. ພະມະຫາຈັນດາພອນ ເລື່ອງການຈັດງານສະເຫຼີມສະຫຼອງ 80 ປີເນາະ ບໍ່ສະເພາະທີ່ຈັດຢູ່ວັດລາວພຸດທະວົງ ແຕ່ວ່າເຮົາມີວັດອີກວັດໜຶ່ງ ຮຽກວ່າວັດລາວພຸດທະຄະຍານານາຊາດ ຢູ່ປະເທດອິນເດຍ ແດນພຸດທະພູມ ກໍເຄີຍລົມກັນໄວ້ວ່າຊິຈັດກິດຈະກຳສົ່ງເສີມ ສະໜັບສະໜູນເລື່ອງການເຜີຍແຜ່ພະພຸດທະສາສະໜາ ຊິມີ Buddhist Conference ຄືການປະຊຸມຊາວພຸດທົ່ວໂລກ. ອັນນີ້ກໍຊິໄດ້ຫາລືກັນ ແລ້ວກໍກຳນົດການ ເປັນການສະເຫຼີມສະຫຼອງອາຍຸວັດທະນະມົງຄຸນຂອງຍາທ່ານ 80 ປີນຳ. ເພາະຖືວ່າເພິ່ນເອງໄດ້ນຳພາພວກເຮົາຍາດໂຍມໄດ້ສ້າງວັດລາວພຸດທະວົງຢູ່ນີ້ ແລ້ວຫຼັງຈາກທີ່ວັດລາວພຸດທະວົງນີ້ເປັນຫຼັກເປັນຖານ ເປັນຫຼັກຖານໝັ້ນຄົງ ຕຸ້ມໂຮມຍາດພີ່ນ້ອງ ທັງໄທ ທັງລາວ ຂະເໝນ ຫວຽດນາມ ອາເມລິກັນ ເຂົ້າມາສຶກສາປະຕິບັດທຳ ເປັນຫຼັກເປັນຖານແລ້ວ ກໍເລີຍແຜ່ຂະຫຍາຍຕໍ່ໄປອີກ ລຳລຶກນຶກເຖິງດິນແດນພຸດທະພູມ. ອາດຕະມາເຄີຍເທດ ເຄີຍສອນ ເຄີຍອະທິບາຍວ່າ ເປັນຫຍັງຈຶ່ງໄປສ້າງວັດຢູ່ອິນເດຍ ກໍຫຼາຍທ່ານກໍຊິເຂົ້າໃຈແລ້ວ ວ່າເຮົານັ້ນມີຄວາມກະຕັນຍູກະຕະເວທີ ກໍຄືລຳລຶກນຶກເຖິງດິນແດນພໍ່ ດິນແດນພຸດທະພູມນີ້ ຖືວ່າເປັນດິນແດນພໍ່ ເປັນທີ່ເກີດກໍ່ຂອງພະພຸດທະສາສະໜາ. ເພາະສະນັ້ນ ເມື່ອເຮົາໄດ້ສ້າງວັດສ້າງວາເປັນຫຼັກເປັນຖານແລ້ວ ບໍ່ວ່າຊິເປັນວັດໄທກໍດີ ວັດລາວກໍດີ ວັດຂະເໝນ ຫວຽດນາມ ວັດຈີນ ວັດຍີ່ປຸ່ນ ວັດເກົາຫຼີ ວັດສີລັງກາ ເພິ່ນກໍກັບຍ້ອນໄປຫາດິນແດນພຸດທະພູມໄປສ້າງວັດ ເພື່ອຖວາຍເປັນພຸດທະບູຊາ ທຳມະບູຊາ ສັງຄະບູຊາ. ເພາະສະນັ້ນ ວັດລາວພຸດທະວົງ ໂດຍການນຳຂອງຍາທ່ານ ບຸນມີ ກິດຕິທຳມະວັນໂນ ແລະ ທ່ານອາຈານ ດຣ. ມະຫາຈັນດາພອນ ຈັນທະວາໂລ ພ້ອມທັງຄະນະສົງ ຄະນະອຸບາສົກ ອຸບາສິກາ ກໍມີຄວາມເຫັນພ້ອມຕ້ອງກັນ ກໍເລີຍໄປສ້າງຂຶ້ນມາ ສຳເລັດຮຽບຮ້ອຍ ສະເຫຼີມສະຫຼອງເມື່ອປີ 2013 ປາຍປີ 2013 ຮຽບຮ້ອຍ ມີການຖອດສິມ ຮຽກວ່າປູກສີມາ ຝັງລູກນິມິດຮຽບຮ້ອຍ ເປັນວັດຖືກຕ້ອງຕາມພະວິໄນນິຍົມ ບໍລົມພຸດທານຸຍາດ ຖືກຕ້ອງທຸກປະການ. ບາດນີ້ເຮົາກໍຊິກັບໄປສະເຫຼີມສະຫຼອງ ກໍຄືຍາທ່ານກໍມີການຈະເລີນອາຍຸວັດທະນະມົງຄຸນຄົບ 80 ນີ້ກໍບໍ່ແມ່ນທຳມະດາ ເປັນຕົວເລກມົງຄຸນ ຕົວເລກທີ່ວ່າຫາຍາກ ທີ່ຊິໄດ້ຫາໂອກາດສຳຄັນແບບນີ້ ໄປສະເຫຼີມສະຫຼອງຄວາມສຳເລັດໃນການເຜີຍແຜ່ພະພຸດທະສາສະໜາ ໂດຍສະເພາະໃນໂລກຕາເວັນຕົກ ໃນສະຫະລັດອາເມລິກາ ກໍມີວັດລາວຫຼາຍວັດທີ່ເກີດຂຶ້ນຕາມມາ. ວັດລາວພຸດທະວົງນີ້ກໍຖືວ່າເປັນວັດຕົ້ນໆ ວັດແລກໆ ທີ່ໄດ້ມາຮ່ວມກັນສ້າງ ກວ່າຊິໄດ້ມາເຖິງມື້ນີ້ກໍບໍ່ແມ່ນທຳມະດາ ຟັນຝ່າອຸປະສັກມາ ກໍໂດຍອາໄສຄວາມພຽນພະຍາຍາມ ຄວາມອົດທົນ ຄວາມເອົາໃຈໃສ່ ຄວາມເປັນຜູ້ນຳຂອງຍາທ່ານບຸນມີ ແລະ ກໍທ່ານອາຈານຈັນດາພອນ ທຳງານຄວບຄູ່ກັນມາ. ເພາະສະນັ້ນກໍໃນການມາສະເຫຼີມສະຫຼອງອາຍຸວັດທະນະມົງຄຸນ ຄົບ 80 ປີໃນມື້ນີ້ ເກົ້າຜົມເອງ ຂ້າພະເຈົ້າເອງ ຫຼືວ່າອາດຕະມາເອງ ກໍຂໍສະແດງຄວາມຊື່ນຊົມໂສມມະນັດ ຂໍຖວາຍມຸທິຕາສັກກາລະ. ຄຳວ່າມຸທິຕາ ແປວ່າການພອຍຍິນດີໃນເມື່ອຜູ້ອື່ນໄດ້ດີ ໄດ້ເລື່ອນຍົດ ໄດ້ເລື່ອນອາຍຸ ໄດ້ເລື່ອນຂັ້ນ ໄດ້ສິ່ງທີ່ດີໆເກີດຂຶ້ນໃນຊີວິດ ເຂົາຮຽກວ່າມາສະແດງມຸທິຕາ. ສ່ວນຄຳວ່າສັກກາລະ ຄືການສະແດງຄວາມເຄົາລົບ ຄວາມນັບຖື ຄວາມຍອມຮັບ ຄວາມດີອົກດີໃຈ ຮຽກວ່າສອງສັບລວມກັນ ຮຽກວ່າຖວາຍມຸທິຕາສັກກາລະ. ເພາະສະນັ້ນໃນໂອກາດນີ້ ເຮົາທັງຫຼາຍກໍໄດ້ມາຮ່ວມກັນເພື່ອສະແດງອອກເຊິ່ງຄວາມກະຕັນຍູກະຕະເວທີຕໍ່ພະເດດພະຄຸນຫຼວງພໍ່ໃຫຍ່ເຮົາ ໃນຖານະທີ່ເພິ່ນເປັນພະມະຫາເຖລະທີ່ໄດ້ຮັບອາຍຸວັດທະນະມົງຄົນເລື່ອນຂຶ້ນມາເຖິງອາຍຸ 80. ສ່ວນອາດຕະມາພາບເອງ ທ່ານອາຈານ ດຣ. ພະອາຈານນະຄອນ ກໍໄດ້ບອກວ່າເຈົ້າຄຸນໃໝ່ ຫຼາຍທ່ານກໍຄືວ່າ ແມ່ນຫຍັງເນາະ ເຈົ້າຄຸນໃໝ່ ກໍຄືວ່າເປັນຖານັນດອນສັກ ເປັນສະມະນະສັກ ໄດ້ຮັບເລື່ອນ. ເມື່ອກ່ອນເອີ້ນພະຄູສິລິອັດຖະວິເທດ ອັນນີ້ກໍເປັນພະຄູສັນຍາບັດ. ຫຼັງຈາກໄດ້ຮັບຕຳແໜ່ງນີ້ມາ 4 ປີ ກໍໄດ້ຮັບເລື່ອນ. ອາດຕະມາເອງກໍບໍ່ໄດ້ຄິດວ່າຊິໄດ້ຮັບປີນີ້ ເພາະວ່າເນື່ອງຈາກວ່າພະບາດສົມເດັດພະເຈົ້າຢູ່ຫົວ ປະລະມິນທະລະມະຫາພູມິພົນອະດຸນຍະເດດ ລັດຊະການທີ 9 ກໍໄດ້ສະເດັດສະຫວັນນະຄົຕສູ່ສະຫວັນຄາໄລ. ກໍຄິດວ່າການເລື່ອນສະມະນະສັກ ຫຼື ແຕ່ງຕັ້ງສະມະນະສັກ ກໍຄືຊິເລື່ອນໄປໃນລັດຊະການໃໝ່, ແຕ່ປາກົດວ່າເພິ່ນກໍໄດ້ສົ່ງເລື່ອງລາວຕັ້ງແຕ່ກ່ອນທີ່ໃນຫຼວງຊິສະເດັດສະຫວັນນະຄົຕ, ກໍເລີຍໄດ້ຮັບ ມີຊື່ໄດ້ຮັບເລື່ອນເປັນທ່ານເຈົ້າຄຸນ. ເພິ່ນປະກາດອອກມາເປັນທາງການໃນວັນທີ 29 ເດືອນພຶສຈິກາ. ຕອນນັ້ນອາດຕະມາກໍໄປອິນເດຍ ເພາະວ່າອາດຕະມານີ້ເດີນທາງໄປອິນເດຍທຸກປີ ໃນໄລຍະຫຼັງນີ້ໄປຮ່ວມງານສາທະຍາຍພະໄຕປິດົກນານາຊາດຢູ່ພຸດທະກະຍາ ກໍເລີຍເດີນທາງໄປອິນເດຍ. ພໍເພິ່ນອອກຂ່າວວ່າມີຊື່ໃນການເຂົ້າຮັບສະມະນະສັກໃໝ່ ກໍເລີຍຍ້ອນກັບມາເມືອງໄທ ກໍມາຮັບພະລາຊະທານພັດຍົດ ແລ້ວກໍສັນຍາບັດໃນວັນທີ 5 ທັນວາຄົມ ຊຶ່ງເປັນວັນຄ້າຍວັນພະລາຊະສົມພົບຂອງພະບາດສົມເດັດພະເຈົ້າຢູ່ຫົວ ພູມິພົນອະດຸນຍະເດດ ລັດຊະການທີ 9 ແຕ່ວ່າກໍໄດ້ຮັບຈາກລັດຊະການທີ 10 ເປັນປີປັດຈຸບັນ ເປັນປີທີ 1 ຂອງລັດຊະການທີ 10 ໄດ້ສະຖາປະນາຕັ້ງສະມະນະສັກທັງໝົດ 159 ຮູບ. ອາດຕະມາເປັນຮູບທີ 147. ຕ່າງປະເທດ ໂດຍສະເພາະສະຫະລັດອາເມລິກາ ກໍໄດ້ທັງໝົດຫົກຮູບດ້ວຍກັນ ໃນປະເທດສະຫະລັດອາເມລິກາ ບໍ່ລວມຢູໂຣບ ອອສເຕຣເລຍຕ່າງຫາກ. ກໍຖືວ່າເປັນບຸນ ເປັນສິ່ງທີ່ຮຽກວ່າການໄດ້ຮັບຍົດຖາບັນດາສັກ ກໍຖືວ່າເປັນການໃຫ້ກຳລັງໃຈຂອງຄະນະສົງຜູ້ທີ່ທຳງານ ໂດຍສະເພາະຢູ່ຕ່າງປະເທດ. ເພິ່ນກໍເລີຍຕັ້ງຊື່ໃໝ່ໃຫ້ອາດຕະມາວ່າ ພະວິເທດລັດຕະນາພອນ ແປວ່າຜູ້ມີລັດຕະນະຄືແກ້ວເປັນອາພອນທີ່ທຳງານເຜີຍແຜ່ຢູ່ໃນຕ່າງປະເທດ. ເພາະນັ້ນຂຶ້ນຊື່ວ່າພະວິເທດລັດຕະນາພອນ ໃສ່ຄຳວ່າລັດຕະນາພອນເປັນຊື່ໃໝ່. ເພາະສະນັ້ນໃນເວລາໄດ້ຊື່ໃໝ່ ເພິ່ນກໍຊິວົງເລັບໄວ້ ພະນັດອັດຖະຈາລີ ອັນນີ້ເປັນຊື່ເດີມ. ສ່ວນຊື່ສະຖາປະນາທີ່ໄດ້ຮັບສະຖາປະນາໃໝ່ ກໍຮຽກວ່າເປັນຊື່ເຈົ້າຄຸນໃໝ່ ກໍຄືພະວິເທດລັດຕະນາພອນ. ກໍຂໍກາບຂອບພະຄຸນທ່ານອາຈານ ດຣ. ຈັນດາພອນ ເປັນຫ່ວງເປັນໃຍ ກ່ອນທີ່ຈະຂຶ້ນເຄື່ອງກັບມາອາເມລິກາ ທາງວິທະຍາໄລສົງນະຄອນພະນົມ ວັດພະທາດພະນົມ ໂດຍມີທ່ານ ດຣ. ວັນນະໄຊ ຫຼື ທ່ານພະຄູສິລິ ເຈຕິຍານຸກິດ ໄດ້ຈັດມຸທິຕາສັກກາລະຖວາຍ ໂດຍມີພະເດດພະຄຸນຫຼວງພໍ່ພະເທບ ວໍລະມຸນີ ເຈົ້າຄະນະຈັງຫວັດນະຄອນພະນົມ ເຈົ້າອາວາດວັດພະທາດພະນົມ ເປັນປະທານຢູ່ວັດພະທາດພະນົມ ໂດຍມີຍາທ່ານບຸນມີ ກະໄດ້ມີໂອກາດໄດ້ໄປຮ່ວມ ເພາະເພິ່ນຍັງບໍ່ທັນໄດ້ເດີນທາງກັບ ວັນທີ 15 ທັນວາຄົມທີ່ຜ່ານມາ ໄດ້ໄປຮ່ວມທຳພິທີສະແດງມຸທິຕາສັກກາລະຢູ່ທາດພະນົມ ຊຶ່ງອາດຕະມາກໍຖືວ່າມີຄວາມກ່ຽວຂ້ອງກັບວັດພະທາດພະນົມ ໄດ້ຊ່ວຍເຫຼືອສົ່ງເສີມສະໜັບສະໜູນດ້ານການສຶກສາ ດ້ານໃຫ້ຄວາມຮູ້ຂອງພະນິສິດ ແລ້ວກໍທຳງານຮ່ວມກັນກັບທ່ານ ດຣ. ມະຫາວັນນະໄຊ ເພິ່ນກໍເລີຍນິມົນໄປສະແດງມຸທິຕາສັກກາລະຢູ່ຫັ້ນ. ແລ້ວກໍວັນທີ 16 ກໍໄດ້ມາຈັດຢູ່ທີ່ສະກົນນະຄອນບ້ານເກີດ ໂດຍທ່ານອາຈານພະຄູພິຍະທຳມະພິຣາມ ດຣ. ມະຫາທະວີພົງ ໄດ້ຈັດພິທີໃຫ້ຢູ່ວັດປ່າວິເວກກັນທາຣາມ. ຕອນໄດ້ພະຄູທ່ານອາຈານ ດຣ. ມະຫາຈັນດາພອນ ນິມົນໄປສະຫຼອງຢູ່ກາງແມ່ນ້ຳຂອງ ຢູ່ເຂື່ອນນ້ຳງື່ມ ລ່ອງເຮືອ ຖວາຍເພນ ຖວາຍພະເພນສະຫຼອງກັນ. ພະເຮົາກໍບໍ່ມີຫຍັງຫຼາຍເນາະ ການສະເຫຼີມສະຫຼອງກໍມີການຖວາຍພັດຕາຫານເພນ ພັດຕາຫານຊໍ ພັດຕາຫານເພນ. ເພາະສະນັ້ນກໍໃນຄາວນີ້ໄດ້ມາຖວາຍມຸທິຕາສັກກາລະຂອງຍາທ່ານ ກໍຖືວ່າໄດ້ຮ່ວມສະເຫຼີມສະຫຼອງດ້ວຍກັນ ແລ້ວກໍຄິດວ່າຄືຊິໄດ້ໄປຮ່ວມສະຫຼອງໃຫຍ່ຢູ່ດິນແດນພຸດທະພູມ. ເພາະສະນັ້ນກໍຂໍເຊີນຍາດໂຍມທັງຫຼາຍຮັບຟັງຂ່າວສານຈາກທ່ານອາຈານ ດຣ. ມະຫາຈັນດາພອນ ເພິ່ນຊິໄດ້ແຈ້ງຂ່າວກຳນົດການຕໍ່ໄປວ່າຊິມີກິດຈະກຳເກີດຂຶ້ນ ອາດຈະເປັນໃນຊ່ວງປາຍປີນີ້. ເພາະສະນັ້ນ ອັນນີ້ກໍຂໍສະແດງຄວາມມຸທິຕາສັກກາລະແດ່ພະເດດພະຄຸນຍາທ່ານບຸນມີ ອິນທິທຳມະວັນໂນ ກໍນອກຈາກທີ່ທ່ານເປັນຜູ້ນຳທາງຈິດວິນຍານຂອງເຮົາແລ້ວ ທ່ານກໍຍັງເປັນພະມະຫາເຖລະທີ່ເຮົາທັງຫຼາຍ ທັງໄທ ທັງລາວ ທັງຂະເໝນ ຫວຽດນາມ ຄົນອາເມລິກັນ ໃຫ້ຄວາມເຄົາລົບສັດທາ. ກັບຜົມເອງໃນນາມຂອງຄະນະສົງໄທ ກໍບໍ່ມີສິ່ງໜຶ່ງປະການໃດທີ່ຈະຂຶ້ນມາຖວາຍມຸທິຕາສັກກາລະ ກໍຂໍອ້າງອິງເອົາຄຸນພະສີລັດຕະນະໄຕ ກ່າວຄືຄຸນພະພຸດ ຄຸນພະທຳ ຄຸນພະສົງ ຄຸນພະທາດຫຼວງທີ່ສັກສິດ ຄຸນຫຼວງພໍ່ພະປະທານໃນໂບດຂອງວັດລາວພຸດທະວົງ ຈົ່ງມາລວມກັນເປັນຕະບະ ເປັນເດຊະ ເປັນພະລະວະປັດໄຈ ໜູນນຳໃຫ້ພະເດດພະຄຸນຍາທ່ານມີອາຍຸໝັ້ນຂວັນຍືນ ເປັນຮົ່ມໂພຮົ່ມໄຊຂອງລູກຂອງຫຼານ ຂອງພະໜຸ່ມເນນນ້ອຍ ເປັນຫຼັກຍຶດໜ່ຽວຈິດໃຈຂອງພີ່ນ້ອງຊາວໄທ ຊາວພຸດ ຊາວລາວ ຊາວຂະເໝນ ຫວຽດນາມ ຕະຫຼອດທັງຊາວອາເມລິກັນ ແລະກໍຂໍໃຫ້ພະເດດພະຄຸນໄດ້ມີຄວາມຈະເລີນຮຸ່ງເຮືອງໃນທຳຂອງອົງສົມເດັດພະສຳມາສຳພຸດທະເຈົ້າ ຕະຫຼອດກາລະນານເທີ້ນ.